በጣም ጥሩ። ሀገር ትክክል። መህር በጣም ጥሩ። ሰዓሊ ትክክል። አሳማ በጣም ጥሩ። ባቄላ ትክክል። አንበሳ ትክክል። ቡኒ ትክክል። ውሻ ትክክል። ጸጉር በጣም ጎበዝ። ኮፍያ እንደገና ሞክሩ። በጣም ጥሩ። ተማሪ ትክክል። አረንጓዴ በጣም ጎበዝ። ሱሪ ትክክል። ጅብ በጣም ጎበዝ። ብሮኮሊ በጣም ጥሩ። ድንች ትክክል። ዛፍ ትክክል። መስቀል ትክክል። አበባ ጎመን በጣም ጎበዝ። ነጭ ሽንኩርት ትክክል። ረጅም በጣም ጥሩ። ጣት በጣም ጎበዝ። ቢጫ ትክክል። እባብ ትክክል። ቀይ በጣም ጎበዝ። ወፍ በጣም ጥሩ። ወተት በጣም ጥሩ። ጆሮ ትክክል። በግ በጣም ጥሩ። አፍንጫ በጣም ጎበዝ። ጫማ በጣም ጎበዝ። ጀልባ በጣም ጥሩ። አዞ በጣም ጎበዝ። አልጋ በጣም ጎበዝ። ወንበር በጣም ጎበዝ። ሽንኩርት ትክክል። ወይን ትክክል። ከበሮ በጣም ጎበዝ። ቀይ ስር በጣም ጎበዝ። ፐርሰንት በጣም ጎበዝ። ነብር በጣም ጥሩ። ግመል በጣም ጥሩ። በቆሎ ትክክል። ጨረቃ ትክክል። ህፃን በጣም ጎበዝ። ፈረስ በጣም ጥሩ። አስተማሪ በጣም ጥሩ። ፍየል በጣም ጎበዝ። አይጥ በጣም ጎበዝ። አንሶላ ትክክል። ቁልፍ በጣም ጥሩ። ባቡር በጣም ጥሩ። ጎሪላ
በጣም ጎበዝ። ቀጭኔ በጣም ጎበዝ። ቃሪያ በጣም ጥሩ። አይን በጣም ጎበዝ። ጥቁር በጣም ጎበዝ። ሰላጣ በጣም ጥሩ። ድመት ትክክል። ግራጫ በጣም ጥሩ። ብርቱካን በጣም ጎበዝ። ጠረጴዛ እንደገና ሞክሩ። በጣም ጥሩ። ቀበቶ ትክክል። ዝሆን በጣም ጎበዝ። ነብር በጣም ጥሩ። በሶቢላ በጣም ጎበዝ። ሹራብ በጣም ጥሩ። በጣም ጥሩ። ፀሐይ በጣም ጥሩ። ስልክ በጣም ጎበዝ። ወንዝ በጣም ጥሩ። ምስር በጣም ጥሩ። ሸሚዝ በጣም ጥሩ። ደብተር በጣም ጎበዝ። ከንፈር ትክክል። ካንጋሮ እንደገና ሞክሩ። እንደገና ሞክሩ። በጣም ጎበዝ። ኤሊ በጣም ጎበዝ። እግር ትክክል። ላም ትክክል። መኪና በጣም ጎበዝ። ጠንቸል በጣም ጎበዝ። ለምለም በጣም ጥሩ። ነጭ በጣም ጎበዝ። ውሃ በጣም ጥሩ። ካሮት በጣም ጥሩ። በር በጣም ጥሩ። ቲማቲም ትክክል። አሳ በጣም ጥሩ። ዘበኛ ትክክል። ዝንጅብል በጣም ጥሩ። ሽምብራ በጣም ጎበዝ። ጥቅል ጎመን በጣም ጎበዝ። ሰማያዊ በጣም ጥሩ። ጉማሬ በጣም ጥሩ። አኩሪ አተር በጣም ጥሩ። ደረት በጣም ጥሩ። ካንጋሮ በጣም ጥሩ። ዝንጅብል በጣም ጎበዝ። ዋኘ በጣም ጎበዝ። ጎሬላ በጣም ጎበዝ። ሱሪ